ሶሪ፣ ኣነ ሰማዕ ይዓልኮን መስለኒ። ሰማዕ ኣለከ ዶ? ዋሕድ ዋሕድ ኣቡ። ኦኬ። ኦኬ፣ ጀሚል። ጀሚል፣ ኦኬ፣ سؤال كسال እሞ نلغني. ኦኬ። تفضل، تفضل. أولا أنا سؤالي، رأيكم تحترموا إن شاء الله كمان، إن شاء الله ዲብ ናስር ለብጽሓና ገቢ። أنا سؤالي هذا በኽጸትኩም። ኣነ ኣኽር ሰበት ዓረይኮ ትብል ዓልካ፣ حل المشكلة بتاع الأرض. أو كمان الأرض كفاك نحن له تربل كمزال كبوت وحر، قليل كمان يتحلل تهاجع علك. هذا، هل ديبو رأيك يكون كفاك يتحلل قدر؟ مثلا، ለርድ ለና አዳም ናስ ለሀላ عن طريق حكومة عمرها 27 سنة، حكومة بلد تتأمر على الأقل دوليا حتى احنا ما نعترف بها. ለነስአቱ ወለካልኤ ለዘመታቱ። አዜ ክልኢቶም ለዘመተ ሐቁ እግል ትብለስ እግሉ ብከ፣ ወለዛመት ያኒ፣ ኖዕ ማ ቃኑን አነ ምን ሕኩመት ነሰኮረ ለብል ረአይ እግል ትነቀድር መሰለን። على كل الحالتين ለመሽክለት ምን ትታጋ ቡከ ሊሞት ወምን ትትም ምን ትብል እምከት ይሞት እግል ግባእ ትፈጅር በህለት። አዜ ብረአየ አነ እዘ ከፈ እግል ትሓለል ቀድር እላ እሮቱ፣ እሮ ሰኣልቱ። ካልእ ያኒ፣ እበ ግሌ መስለኒ አዜ፣ እንቱም ያኒ ከአነኩም الأمر الناهي أو كمان ወለ ረአይመ ምን ገብእ፣ ሐር ሕኩመት ከፈ እግል ትብጸት ገብእ፣ ምን መን ፈግር ወኢላ አኽሪ ትብሎ ለኩም። መሰለን፣ እንቅላብ ዐስከሪ ገብአ ትበሃል። ሐር እንቅላብ ዐስከሪ ገብአ ከፈ ለረአይኩም ከፈ እግል ሽቄቱ። أو كمان في مجموعات قاعدة تستعد في نهاية النظام هذه عشان تستولي السلطة. يعني في حاجات كتير ዲብ ሕሳባት፣ ብዙሕ ሓጃት ዲብ ሕሳባትና ክልና ነኣትዩ ለብናሃል መስለና ኣነ እግል እየ። መሰለን፣ موضوع الأرض في أكثر التنظيم እግል ማልኩቱ ለልብል ሀለ ማለት። ዲብ በሐሉ ላኪን እክትላፋት ሀለ ዲበ ናይ ጠርሕናዮም። መነዘመት፣ ዲብ እሊ ለሐል ዶል በጽሕ እብል ብሰበት ዶክታቶር ለመጽአና መሻክል እግል ንሕለል፣ ያኒ ዓለም አው ከማን ድወል እግል ትሳዕደነ ለልብል ሀላ፣ አው ምን አዘ ለመሻክልና እንደ ጠራሕና፣ ሕሳቦም እግል ይደው እግል ነፍህም ብነ ለልብል ርሳላት ገይስ ሀለ ወኢላ አኽሪ። ፈአነ በግሌ መሰለን ክልኤ ሰዋሌ መምክን እግል ይልብዛሕ። ሰዋል አወል ህቱ ለቤልኩ ያኒ እንቱም ለረአይኩም ጠርሕ መሀላ ግለ ሕሉል። ካልኣይ ሄኒ እንቅላብ ዐስከሪ ገብአ ምን ገብእ ለረአይኩም ከፈ እግል ሽቄቱ። ወሳልሳይ ሄኒ أحزاب سياسية يعني بكثرة موجودة። ወሎም ሄኒ ዲብ ረአይ ከምስሎም ሄኒ ከፈ እግል ትሽቀው ቀድሩ። ለአኑ ማ ርእየ ህሌኮ አና ክምሰል ሕልም ዲቡ ትትንታገ ህሌነ ያኒ። ለይሀለ ዲብ ንታገ ህሌነ መሰነ ወለ ረአይ መሰኒ ምን ገብእ፣ ወለ አናመ ምን አሕተርሙ፣ ወላኪን ለይሀለ ግባእ ለይቀድር ዲብ ንታገ ህሌነ መሰነ አለ። ሽክረን። ሰላሕ ተሓዘክ ትሃገ ወለ ትሃገ አነ ዲብ እሊ መውዱዕ ለኮሜንት ለሀበያ? ተሃገ እንተ ሐቆካ ተሃገ። Go ahead. ኦኬ። አይዋ፣ ግሩም አህራእ ጠርሐ፣ መረ ግሩም መኻውፍ መሽሩዓة ለቤልካሃ ኩላ። ወአሕተርማ አነ ወፍህማ። ወንሕነ ሕሉል ብና እግለ እንደ ቤልና ይትቀደምናኒ። ይምክን ክመ ቤልካ እንተ ሙትአኽር ጀለ መጸካ ሓጃት ዐለት ሚስ ወዴካ ይዐሬካ ባኒ ፈብል ሰበት እሊ ለሱአልካ፣ بعض الحاجات ምኑ ጅውባመ ዐልና ዲባ ሙቀድማት ወክደ ለወዴናሁ። ምኑ ሓጃት መሰለን፣ ንሕነ ምሕነ ጠቢዓትና ዲብ እንደ ንሸርሕ ቤልና ንሕነ እሊ ሸይ ለእንቀድሙ ህሌና ምስል ብዕዳም እግል ንትናፈስ እቡ ኢኮን ለቀደምናሁ። አበደን፣ አበደን፣ ያኒ፣ እግል ብዕዳም እግል ልሳዕድ ለቀድር እንደ ቤልና አራእ ለአምጸናሁ ቱ፣ ያኒ። ፈብል ሰበት እሊ ረአይና ክማ ኢማም አቡ ሐኒፈ ልብለ፣ አኑዕማን ልብል ረአይ صواب يحتمل الخطأ ورأي غيري خطأ يحتمل الصواب يعني. من هنا ننطلق بنا كلنا يعني قاعدة فقهية جميلة قبل قرون أئمتنا ለከራዋ ግልናታ ወአነ በመስለኒ قاعدة بسيطة እንደ ህሌት ብዙሕ ዕሙቅ ባ يعني ለቃዕደት يعني ንሕና ለሺ ለጠርሓሙ ህሌና يعني أحسن ما توصلت إليه العقلية الإريترية والبشرية እንደ ቤልና ጠርሓሙ ህሌና اجتهادات شخصية وجماعية ምስል ወዴናሃ ወካርያመ ህሌና ዲባ ዶክመንትስ ናይና አዳም يعني ግል ትከበተ ቀድር ወግል ርፈደ ቀድር جملة وتفصيل يعني ሐቆሃ ምኑ ወኬን ህየኒ ለሲናርዮ ናይ ተغይር ዲቡ ብዙሕ ይትሃጌና ንሕና ለአኑ ንሕና ሲናርዮ ናይ ተغይር እንግላብ እንደ ሐሰ ዲብ ኤርትርያ ፈጅ ከፎ ግን ንዓልጁ ትልብል ተሰውር ግን ንክረ ምን አዘ ይንቀድርን يعني እንግላብ ሐስለ ምን ገብእ ምስል ሸዕብና ንርእዩ يعني ወምስል ሸዕብና እንቃውሙ ونحاول نقومه ونحاول ننتزع منه الاعتراف ونحاول ዲብ ደውለ መደንየ ግን ነቅብል ምን ሐተ እንቅላብ ለወደው ዐስከሪይን ምን ግብኡ ዐስከሪይን ቶም እግል ሊደው ለቀድሮ ዲብሊ ዘመን እሊ ወህቶም ቶም أكثر مجموعة منظمة ህለው ዲብ ዐድና ልግበው ዲብ ዓለም بشكل عام ወለ ንርእዩ ለን ዲብ ኢትዮጵያ ልግበው ዲብ ሱዳን وغيره يعني عشان كده ዐሳክር ዶር ግን ለሀለ እግሎም ቱ ግን ነአንክሩ ይንቀድርኒ ላኪን ከፎ ግሎም ዐሳክር እሎም يعني نحيدهم ونجعلهم وطنيين ونفهم ونحدد في الدستور المؤقت والدائم دور المؤسسة العسكرية ሚቱ ወእቡ ንትመሰክ ሕነ ፈጅር ዐሳክር ሱልጠት ጸብጦ ምን ገብእ يا جماعة انتم دوركم حماية الأرض وحماية وحدوده وأمنه واستقراره ወዲብ المؤسسة العسكرية ዲብ ሲያሰት ትደኸል ያለባኒ ለልብል ሓጃት أساسية مبدئية كامل ዲበ ድስቱር ለሙአቀት وأتمنى ዲበ ድስቱር ለሙስተቅበል ከማን ግል ትግባእ ያለ ሳብት ወግል ትግባእ بالتأكيد يعني عشان كده ንሕና يعني ሕሳባት ግኒደ ግል ኩሉ ሓጃት ዲብ ድስቱር ሙአቀት ምን 51 ሰፍሐት ይንቀድርኒ يعني ይገብእኒ يعني ሺ ዋቅዒ ይኮኒ وما أعتقد ንሕና ንሓልም ህሌና وحتى ምን ንሓልም ሕሉም መሽሩዕ ቱ يعني حتى يعني كثير من المفكرين ልብሎ አዳም ሊለሐልም ሙሽክለት ቡ يعني አዳም ግን ልሕለም ቡ it's not a problem يعني ትሕለም ما مشكلة كبيرة لكن ለሕሉምከ ብዋቅዕ ርበጡ ወለሕልምከ እብ ውጅዳን ወደሚር ወህሙም ወመሻክል ናይ ሸዕብከ ምን ረብጡ يبقى حلم جميل ويبقى حلم قابل للتحقيق لأنه ግራሁ አዳም ህሌት ላኪን ሕሉምከ ዲብ ሀዋ ለዓል ለዓል ወናይከ ሸክሲ ገብአ ምን ገብእ يعني همومك الشخصية وطموحاتك الشخصية ገብአ ምን ገብእ ሕሉምከ ግን ገብአ ተርፍ يعني نحن ما أعتقد እሊ ኖዕ ምን ሕሉም ብነ ዲበ ዶክመንትስ ለጀሀዝናሃ ለአሕላም ለብናት ዲበ ዶክመንትስ ሙምክን ግትትአኸር ቀድር ላኪን ግትትነፈዝ ለትቀድር አሕላም ተ ህሙም ሸዕብነ ዲብ እዕትባር ለትነስእ አሕላም ተ ግል ሸዕብነ ለተሕተርም አሕላም ተ ለብነ يعني وده أنا أشوفه حلو يعني وأشكرك. ዲብላ ግን ወስክ ግልካ ምህሌት ሱኣል ግሩም ቱ ላኪን I think ምትአኽር ዓሻን መጻ ኤክስ FBI ይሰምዔና ሰለስ ወረቀት ተን ለአዘ ለአለያ ለአወላንየት ኦልሬዲ ታጌና ዲባ ሰለስ ወረቀት ተን ሐቴ ኦብጀክቲቭ ትብል ኦብጀክቲቭ ኦፍ ቼንጅ ለትብል ታ ለሐቴ ሄኒ ሮድ ማፕ ወላ ሳልሳይት ሄኒ ድራፍት ፎር ሃርሞናይዚንግ ኢንተሩም ኮንስቲቱሽን ትብል። ኦኬ ለካልኣይት እላ ለሮድ ማፕ ለትብል ዲባ ሀላ ኩሉ እሊ ለትብሎ ለዓልካ እሎም ለናይ ረቀም 2 ጅዙእ ረቀም 2 ቶም እሎም አዘ ዜን ለልትሃገቡ ለዓላ ጅዙእ ረቀም 3 ቱ ዲብ ረቀም 2 ዲቡ ሀላ እሊ ከፎ እንደ ወዴካ ትራንዚሽናል ከፎ እንደ ወዴካ ዩኒቲ ክፈጥር ወሚቱ ለዶር ናያ አሕዛብ ሲያሲያ ለልብል ዲበ ሮድ ማፕ አለ። አዘ ርኤካው ምን ገብእ ዲብ ሱዳን ርኤካ ምን ገብእ ለአወል እስቡዕ ክም ጸብጠው ለዴሽ ሚ ቤለው ግላ ሸዕብ አርኤኩና ምን ገብእ ሮድ ማፕ ንትከበቶ አንሕና ቤለው እቶም ንትከበቶ ቤለው እላ ክም ቤለው ይሃላን ሮድ ማፕ በሃላ ይዓላን ሮድ ማፕ ንሕና እዘ ንብል ሌና ሃል ሚሊታሪ ማጻ ምን ገብእ ምትሓስብ ቤልካኒ ምን ገብእ ሕና ምን ንብል ሌና ሮድ ማፕ ሃላ እሊ ሃላ እሊ ከቦት ክምሰል አዘ ዜን ሕውየ ልብል ዐለ። እላ ዲባ ሚ ህሌት፣ ዲባ ወረቀት ረቀም 2 ዲባ ሮድ ማፕ ህሌት። እላ ትርጅምት ይህሌትኒ፣ ላኪን እንሻአላህ ትተርጀም ተ። አዘ እብ ትግርኛ ወዓረቢ ቅሩባም ሀለው፣ ግን ንሓውል ቱ ግን ንውደያ ግን ፎሎው ኣፕ ግን ንውደ ጎራ ክንርከባት እላ ታልሌት። ካልእ የኒ ሚ ቱ፣ ሕልም ለልትበሃል አለቡኒ፣ ሕልም ኢኮን። አዳም ዲብ አየ አካን ከሪጠት ግል ሀለ እግሉ አው ረአይ ግል ሀለ እግሉ ሺእ ሊቱ ምህም ቱ ግል አምር ኦሮት ሚ ቱ ክነ ሐስላ ምን ገብእ ውብሊ ቱ ሰብ ድራሰት ለወዴ እሊ ቱ ለነፍዕ ክነ ክነ ሐስላ ምን ገብእ ክነ ክነ ሀላ ክነ ገብአ ምን ገብእ ክነ ግንውደ ብዲብና ለልብል ህግያ አዘ ግንትሃገቡ ብዲብና። ወእንደ ፈትሐና ነፍስየትና እንደ ፈትሐት ኩሉ መረት አንሕና ኔጋቲቭ ያኒ ተፍኪር ኔጋቲቭ ያኒ ኩሉ ህግያ ለንትሃገዮ ግልግባእ ይቀድርኒ ውልሊ ይኮን ወኩሉ ማ ንብል አንሕና ኩሉ ማ ዘተወሩ ወስክ ሀላ። ላኪን አንሕና ቤና ምን ገብእ ዐለ ሐሰብ ለቅድረትና ግንውዴቱ ድራሰት ንብል ገብአና ምን ገብእ ግንንጃሕ ቱ አንሕና። እላ ሀታ ለህሌት። ፈእላ ግል ወስከ ሐዜ ምስላ ሚ ቱ እላ ወረቀት እላ ረቀም 2 ለሚታ ለትብል ለሮድ ማፕ ህሌት። እግላታ ለግል ወስከ ሐዜኮ። ሹክረን። ዲብ ሪገት ሸላብ፣ ዘመንና ጠብዓን ቅሩብ ሀላ፣ ወባዕድ ሰር ሰዓት ክደ ንኸልስ ቱ። ሸላብ፣ ትፈደል። هلا هلا، مرحبا، أنا مسموع إن شاء الله. أولا، شكرا للأخوة، خزان العابدين ودكتور صلاح، وشكرا لإدارة الغرفة. أنا معلش جيت متأخر، سمعت بعض الأشياء، لكن بعض الأشياء ما سمعتها. ሕና أول جمعية الوفاق للدراسات ትብል ህሌት ሚ ተ፣ هل እላ ጀምዕየት እላ ናይ ሚ ድራሳት ወየ منظمة مجتمع مدني ተ ወለ تنظيم سياسي ቱ ወለ ሚ ተ? እላ شوية الحتة دي أنا ما واضحة لي، توضيح ለትሐዜና እለ نقطة እላ። ثانيا دستور ለዲቡ ትታገው ሌኩም፣ هل እሊ ድስቱር እሊ ኖሱ ለከትበዩ አው ዲበ ክታበቱ ሻረከ دكتور በረኸት اعترف። وثانيا ለረኢስ ኖሱ ሐረዩ ሐሬት ታነ ለኢጠበጋ ለኢሬናሁ አዳም ድስቱር፣ ያኒ ድስቱር እግሉ በደል ጠብቅ ሐርብ እግሉ ዲብ ኢትዮጵያ ሐርብ ፈትሐ፣ ወብታሊ ድስቱር ልቡሉ ይርኤና፣ ወግን ንትሃገ ዲቡ አለብና። ሕነ ዲብ ኤሪትሪያ ድስቱር አለብና ወድስቱር ይርኤና ኩሉ፣ ያኒ በያናት ወብዕላናት ዲብ ጀሪደ ረስሚየ ልቡላ ቀዋኒን ተ ለትፈግር ወለ ቀዋኒን እለ ዛተ ማ ማዕሩፍ ምንቱ ለእሊ ወደያ። ብታሊ ዲብ ኤሪትሪያ ድስቱር ንሕና አለብናኒ ድስቱር ብዕድ ይፈክሩ። ثانيا شلاب شوية تصحيح هلا. أيوة، نعم، نعم. شلاب بس لك تصحيح شوية كده، يعني اللي يعني تصحيح بسيط. ስለ ጠመም እንተ ሰበት ምን አወል ሰበት ሐደርከ እቦቱ ለእሊ ወዴከ ዲበ ድስቱር ናይ 97 ለህድገ ዲቡ አለቡኒ፣ ብልዓክስ ድስቱር ናይ 97 ከዶኩመንቲ ኤሪትሪ እንደ ገብአ እለ መጅሙዐት ልውፋቅ ኤሪትሪ ለድራሳት مسودة مقترح مسودة دستور انتقالي ሐቆ اجتماعات مكثفة መጅሙዐት ሕድ ለእንደ ወደው ድራሰት ወደው مقترح مسودة دستور انتقالي ኤሪትሪይን ቶም ሙሰቀፊን አካዲሚይን ወፊሁም ሲያሲይን ክምሰሉ እንደ ቤለው ሸርሖ ዐለው። ፈሌሂ ናይ 97 ነፈር ሀድጉ የሀላኒ፣ ወላኪን ምኒሁ ለነስአው ወዲቡ ከማን ምኒሁ ክምሰል አስተፌደው ምኑ ንጋጥ ክምሰል ነስአው ወእግሉ ተ ለነአንተቅድ ህሌነ ሕነ። ነአንተቅዱ ህሌና ዝያደት ለደነዞት ዲቡ ተለዐለት። ፈምን ብዳየት ሙምክን ብዝያደት አትሕጭር እንደ አበላ ከማን ሾካይ እግል፣ ያኒ፣ እግል ለሳዕደከ ዲብ ተውዴሕ ለሐልፌከ ሙምክን። لا، لا، ግሩም፣ ግሩም፣ شكرا، شكرا أملايت، وشكرا لهم. يعني شرحهم ግሩም هلو كل شيء، لكن أنا منكم من البداية ሰኒ ሰምዐክዎምኒ። ሐሬት አነ قضية ናይ አርድ፣ يعني عملية إنه الأرض ናይ ለም منخفضات ملك للحكومة ትገብእ ወለአርድ ናይ ሙርተፈዓት ህዬ ንርስቲ እንዴ ቤለው አዳም ዐለ ኬፉ ካፉሉ ኦሮት ተ ከዲብ አካነት ዲበ ነሲእ ዐዳለት አለቡኒ። ዲብ ሐቴ ደውለት ገብአ ምን ገብእ እሊ ናይ ጥልያን ንሕነ ንእዘም ምኑ። ጥልያን ጌሰ ወሐዴነ ዲብ እስትዕማር፣ ተሐት እስትዕማር ናይ ኢትዮጵየ ዲብ ዐልነ ወእስትዕማር ናይ ኢትዮጵየ ከማን ሐቆ ጌሰ ህዬኒ ሕኩመት ናይ ኤሪትርየ ለእምብለ መጸት ወለ ሕኩመት እለ ህዬኒ ነፍሰ አልቀዋኒን እግል ትጠብቅ ዲብነ ንሕነ አዳም ለሐዜቱ ተህይቡ ወለ ኢሐዜቱ ህዬኒ ትዳገኑ ህሌት ምድሩ እንዴ ነስአት ምኑ ወብታሊ ሐቴ እግል ንርአዩ አለብናኒ ንሕነ ሐቴ ዲብ ምድሩ ንሱእ ወለ ለሀበዉ ህዬነ ሐቴ ኢኮኒ፣ ያኒ ዲብ ዐዳለት ኢኮኒ። ፊ ልአኪር ኦሮት ተ ከአካነቱ ዲበ እግል ልስከን ወዲብ ምድሩ ዲቡ እግል ልስከን ቡ። ምድር ኦሮት ተ እሊ ምድር ለተሐት ሀለ ናይለ ሙንከፈዳት ኦሮት ተ ገርሀቱ ቡ፣ ግረህ ቡ አዳም ወአካነቱ ለዲበ ልርዐ ቡ ወኩሉ ሸይ። ወብታሊ ንሕነ ለቀዋኒን ናይ ጥልያን፣ ጥልያን አሲ ሙስተዕምር ቱ ዐለ ኬፍ ወዴነ ዐለ። ላኪን አዜ እለ ሕኩመት ለእምብለ ለህሌነ ለሕኩመት ዲብ ረአስነ ለህሌት ሕኩመትናተ፣ ላኪን ፊ ልአኪር በርዱ ያኒ ዐመልየት ናይ ተፍርቀት ህሌት ዲበ፣ ወብታሊ አዳም ምን ሕላል አዳም ብዕድ እንደ ህምጸት አዳም ለምድር ናይለ ሰበ መንጥቀት እግል አዳም ብዕድ እግሉ ተህይቡ ህሌት፣ ወብታሊ ሐቴ እግል ንርአዩ አለብነ ለሕሉል እግል ልግበእ እግሉ በኦሮት ዲብ መንጥቀቱ ወዲብ ምድሩ እግል ልስከን ቡ። فأنا بس حبيت أصحح في الحتة هذه وتوضح ሀለ ምን ገብእ ዝያደ ናይላ ጀምዕየት አልውፋቅ ከፎተ ወእሊ እግልሚ ምስለ መጅሙዓት ብዕደት እንደ ገብአት ይሸቄኒ። አዳም በደል መጅሙዓት እንከልቅ ዶል ሐቴ ብእስም ጀምዕየ፣ ዶል ሐቴ ብእስም ተንዚም፣ ዶል ሐቴ ብእስም ገለ በደል ንትፈርተክ ንሕና አዳም እንደ ጀመዐ እግልሚ ምስል ይሸቁኒ። እለ እግል ኢበል ፈቴኮ። ሹክረን። ዓድል። ተሃገ ሰላሕ፣ መስሙዕ ህሌከ። መስሙዕ ህሌኮ፣ ኦኬ። ሳምሓኩም ምን ገብእ። ኦኬ። ፈርስት፣ አወለን እግል አስእሉ፣ አይ ቲንክ ሙተአኽር መጽአ። ዶክተር ጽንሐና ሐተ ዶል፣ ከፎ ዘ ዲብ ሪገት ህለ ምስሉ፣ ምስል ናዩ ከፎ እንዴ ወሰከ ሱኣል ልግበእ ወረአይ ልግበእ ሐሬታነ እግል ናይ ሐተ መረት ዓድል ሑየ ግም ቀለጥ ለሐስል አለ፣ ዐቢ ቀለጥ ለሐስል አለ። አወለን፣ አወለን ግን ናስእሉ ግን ንሽረሕ እግሉ ግላ ሑነ። አይ ቲንክ ምስለ አሳሚ ዶክተር በረኸት አተ መስለኝ። ዶክተር በረኸት ያለ ጎርናና ንሕነ። ና ብልዓክስ ዶክተር በረኸት ለወደዎ ለኮንስቲቱሽን ነዓርዶ ሌነ ሐቴ። ካልኣይት ናይ አርድ ከምሳል ላምጻዮ ዜን ለምትብሉ ለታሪክ ግላ አስእል እንደ ቤላቱ እምበር ንሕና ኢና ተፈቅ ጉሉን ናይ ጥልያን ለወደዎ እለ ሓጀት ካልኣይት ተ። ለዓቤት ሚቱ አንሕና ሕዝብ አንሕናኒ እማ በእንግሊዝም ልብሉ ብዓረቢ ኣምሮን ኣና ቲንክ ታንክ ልብሉ ያኒ ተፍኪር ናይ ተፍኪር ወናይ ድራሰት ቱ። እንተ ወረቀት ክምሰል ለቤልኳ አይ ቲንክ ምትአኽር መጽአ መስለኒ። ለወረቀት እላ እግል ሸዕብ ኤሪትርያ ተ። ዋይት ፔፐር ልቡላ፣ ያኒ ታይባ ሀድየት ታይብ እግል ሸዕብ እንተ ታይቦም። እላ ወረቀት እላ ላስተዕሙላ፣ ለአሕዛብ እግል ላስተዕሙላ ሐዘው ምን ገብእ አህለን ወሳህለን። ለመጽእ ለሀላ ሚሊታሪ ልግባእ ክምሰል ኤክስ FBI ልሰአሎ ዐላ ለገብአ ልግባእ ምትብል እንተ እላ ወረቀት እላ እለ ይትግልኩም ሸዕብ ኤሪትርያ ከቾይስ። ሕና ድራሰት ቱ ልንወደ እምበር ሕዝብ እያ ንሕና። ሚት ግንውደን ሐዘ ሌና ተውዕየት ለአዳም ሕቁቁ እግል ለአምር። አወል ማ ለአዳም ሕቁቁ ለአምር ሰሀል እግል ልግባእ ቱ ሐቁቁ። አወል ማ ሕቁቁ ለአምር ሰሀል ቱ። ሕቁቅካ አመርካ ምን ገብእ። ከላ ለህግያ እሊ ምገብእ አላ፣ እሊ ገብእ አላ። ኮንቮሉትድ፣ ያኒ ኩሉ ምስል ልትሓበር አላ። አንሕና ኢናተፍቅን ምስል 97። አንሕና ለናያ ለዱምንያሌ ውእሊታት ናይ ሕኩም ለዐለት ኢናተፍቅ ጎሩኒ። እሊ ቀለጥ ካልስ። ሙሽ ለአርድ ለናያ ዝራዓት ለአርድ በርዱ ለናያ ፓስተርስ እሊ ለንዋዮም ለወዱ ዲቡ። እሊ ከማን እሊ አርድ እሊ አርዳ ሸዓብ ቱ፣ አርዳ ሕዝብ ቱ። ለካልእ ሓጀት ማ ህላ፣ ግለ አዳም ለዲቡ ምግትውዴቱ ለልብል እቡቱ ለሙፋውድየት ለመጽእ ሌከ። ሸዕብ ኤሪትርያ ቱ መብዝሑ ላኪን ሙ ወደወ ዲብል ሙንከፈዳት ለጀነራላት ነስአው ወናይ መዛርዕ ወደወ። እሊ ሰሀል ቱ እንደ ነስአካ ምኑ ግትንስኦም። ላኪን ነብሮ ዲቡ ሀለው ምን ገብእ ለአርድ እንተ እንደ ነስአት ገዳን ይድደርኮም ምትወደል ለጅነ ሙፋወድያ ትወደ ወአዳም ዲበ ቀባይል ለሀላ እሊ ትወደ እግሎም፣ ተስሂል ወደ እግሎም፣ ግለ አዳም ለዲቡ ለሀለው ከማን አካነቶም እግል ልብጽሖ እግል አቅብሎ ሐዘው ምን ገብእ ዲበ አካነቶም ለዐዶም ዲቡ ለሕኩመት እብ ሒለት ለአምጻቶም ብዙሓም አዳም ዐለው፣ ሳዕዶም እግል አቅብሎ። ፊ ነፍስ ሺእ ከማን ግላ ላጅኢን ለመጽኦ ለሀለው ናይ መድረሰት ተዓውን ወዴናሁ ሌና። እሊ ተዓውን ናይ መድረሰት፣ ያኒ፣ ምን ልቡሉ ብእንግሊዚ አፈርመቲቭ አክሽን፣ ያኒ፣ እግል ሙሳዐደት ሰነውየት እብ ዐረቢ ለደርሰው፣ ግላ እምተሓናት ናይ ኤሪትርያ እግሉ ክም ሳዕዶም ወዴ፣ እግል ልእተው ዲብ ጃምዓት፣ ዲብ ሽቁል እግል ልግብኦ፣ አሽቃል እቡ ክምሰላ ምህነቶም እቡ እግል ልሽቀው፣ ምሽ ክምሰላ በዲር ለሓስላ ኢኮን። ፈእሊ ሀላ፣ እሊ እግል ንፍሀሙ ብዲብና፣ እለ እግል እወስክ ሐዜኮ። ሹክረን። ንኢሽ እግል ወስክ፣ ዲብ እሊ ህግየ ለትበሀላ፣ ይምክን ብዙሕ ሓጃት ጀለ ሽወየ ሙትአኽር መጽአ፣ ኢዐረብ ብናኒ እንዲኮን ሁግያም ዲብ ዐልነ፣ ያኒ። ለአሽያእ ለሕነ ወዴናሃ ተማመን ምስል ብዙሕ ሓጃት ለእንተ ቤልካ ለተተፍቅ ሓጃት ተ፣ ያኒ። በስ ይምክን ይዐሬካን እንተ፣ ያኒ ሰምዐካሁን እንዲኮኒ፣ እሊ መዛልም ዲብ ተሃጌና፣ መሳእል ናይ ርስቲ ወዴሰ ወደመንያለ ዲብ ተሃጌና፣ ወኩሉ እስትዕማር ለወደዩቱ፣ እግል ልብጠል ለቡቱ፣ ድስቱር ኤሪትሪ ምን ጀዲድ እግል ልትከለቅ ቡ፣ ዐሸን ክዳ ሙፈወድያት እግል ትትከለቅ በ፣ እግል አርድ ልግባእ፣ እግል ላጅኢን ልግባእ፣ እግል ዐዳለ እንትቃልየ ልግባእ፣ እግል ድስቱር ልግባእ፣ ሙፈወድያት ቡ እግል ልትዓየግ ለቡ ሸይ ቱ፣ ያኒ ዲብ ቀራራት እንደ ተኸዝከ ፈቀጥ ዲብ ድስቱር እንደ ከሬካሃ፣ ያኒ አልያት ናይ ተጥቢቅ ኢወዴከ እግለ ምን ገብእ ዲበ ድስቱር ተርፍ፣ ያኒ ሐተ ፊ ደውለ ዲሞቅራጥየ ዓድለ ጁዝእየን ምን ሀሌት፣ ያኒ። ፈእብሊ ሰበት እሊ፣ ሙፈወድያት ድራሳት እግል ትግባእ ወሕሉል ጀዝርየ፣ ሕሉል ሐቂቅየ እግል ትጥራሕ፣ ወምነ ሸዐብ ለነብዕ ሕሉል፣ ወኩሉ ሸዐብነ ለአሽተርክ ዲቡ፣ ዳርሲን ናዩ ልግበኦ፣ ወሸየሙ ልግበኦ፣ ወሸዐቡ ልግባእ፣ ያኒ መሻክል ሙጅተመዖም ለለአምሮ፣ ወለ ዓሰሩ ታሪክ አልቀዲም፣ ወለ የዕረፉ ዐን ንዳላት ሀዘ ሸዐብ፣ ኩሎም እግል ልሻርኮ ዲቡ ለቀድሮ ሙፈወድያት እግል ኒዴ ቱ እምብል ህሌነ፣ አመልነ ክምሰሉ ቱ። ወዐሸን ክደ መጅሙዐ ምን ሙፈወድያት ዲብ ድስቱር ሙአቀት ሙቅተርሒን ህሌነ ሕነ። እግል ትግባእ በ ለእምብል፣ ያኒ፣ ወሙወጀሃት ካርያም እግለ ሕነ ዳይሬክቲቭስ፣ ያኒ፣ ከፎ እግል ትሽቀ ቀድር፣ ያኒ፣ ከንቃጥ። ወዳ አመልነ ዐለ ሓጃት ዲ ተግደር ትሽተغል ፊ ሙጅተመዕነ፣ ያኒ። ላኪን ሙሽ መዕናተ እነ ሕነ ክመ ዲበ አወል ህግያነ ለቤልናሁ፣ ያኒ፣ ደዋእ ሊኩል ዳእ ብነ እንደ ቤልና፣ ነሐርነ እንደ ፈጽዐነ ቀደም አዳም ፋግራም ህሌነ አዳም ኢሕናኒ። ናስ ሙተዋድዒን፣ ነዕረፍ እምካንያትነ አልሙተዋድዐ፣ ወነዕረፍ ፊ ነፍስ አልወቅት ረግበትነ አሳድቀ ፊ ሙሳዐደት ወጠንነ ወሸዕብነ ፊ እኑ የጥለዕ ምን አልሓለ እሊ ሁወ ዓይሸ፣ ያኒ። ወምስል ብዕዳም እግልሚ ኢሸቁ እንደ ቤልከ ሰአልከ፣ ብልዓክስ፣ ሀዚህ አልአውራቅ ሰለምናሃ ልልመጅልስ አልወጠኒ ወሰለምናሃ ልተንዚማት አስያስየ፣ ወንሕነ ተሕተ አምረኩም ዝያደ ምን እሊመ እግል ንሽቀ ምን ተሐዙነ እንደ ቤልናሆም፣ ወሐተ አመል ብነ ምስሎም ሙዘክራት ተዓውን እግል ንወቅዕ፣ ሙሽ ከመጅሙዐ ተንዚምየ ጣርሐ ነፍሰሃ በዲለ ሌሆም አው ጣርሐ ነፍሰሃ ሙናፍሰ ሌሆም ዐለ ልእጥላቅ አበደን። ያኒ ጣርሒን ነፍሰና ከየድ ሙሳዕደ ልልቅወ አስያስየ አልኤሪትርየ ለኢሕዳስ ተግይር ወደሩረ ለአምለት ውጁድነ፣ ያኒ እግልሚ እግል ነሀሌ ብነ ለቤለት ሰላሕ ቀደምየ ፊ ልብዳየ ሻርሐ ዐለ፣ እለ መጅሙዐት ድራሳት እዴሃ ዲብ እዴ እሊ ተንዚማት ስያስየ እንደ ከሬት፣ ያኒ እበ ለበ እምካንያት ወእበ ለበ ቁድራት አውራቅ ዋድሐ ትሳዕድ መርሐለ እንትቃልየ እግል ትክረ ለእጅትሃዳት ለወዴት አዳም ተ፣ ያኒ ማ ዐንደና አይ እድዓእ እኑ እሕና ያኒ አሕሰን ምን ገይርና ሕነ፣ ወማ ዐንደና አይ ወሀም እኑ እሕና በዲል እግለ ቅወ ስያስየ እግል ንግባእ ቱ፣ ያኒ አበደን። ያኒ ንሕነ ጅዙእ ምና ሕነ፣ ሙሰኽሪን እምካንያትና بالبسيط اللي عندنا لخدمة هذا الشعب ولخدمة هذه وقضاياه ولخدمة قواه السياسية، يعني مش في منافسة معها، يعني على الإطلاق. طيب، كفو. آخر سؤال وآخر مداخلة ومنه ጋሻና እግል ንሳርሕ يا جماعة. تفضل كفو. أوكي. مساء الخير يا جماعة كلكم، كلكم. طبعا أكيد طولنا إنه ما سمعنا أصوات بعد. سلامات كلكم. ومرحبا بقاش بقاشانا الأخ زين. ሰላማት ከፎ ህሌከ ጅን ውላድከ ከፎ ህለው ሐውከ ከፎ ህለው ወዐድ ኩሉ እንሻላ ሰኒ እግል ልግበእ እምንየቼ ቱ። ودكتور صلاح كيف حالك أخبارك؟ والله አነ ኖሱ ፈጅር ቱ መስለኒ ዐለ ልቃእ ፈምን በድሪ ኢኮን ላኪን ይምኪን ዶር ንሰኒ ዐለ ዲበ ልቃእ ወያኒ ሓዝም ዐልከ ዲበ ቀናዐትከ ወእሊ ሸይ ጀሚል ቱ ጅደን። ለእግል በሉ ለሐዜ ይምኪን ብሻፍግ ሐቴ ማ ዓርፍ እዛ ይምኪን ቀደምዬ ቤልኩመ ምን ገብእ ዐላቀት ናይ ስኒት ምስል ጂን ማ ዓርፍ እዛ እግል አዳም ወዳሕኩመ ምን ገብእ ወለ ላ ለኢሰምዐኩ አነና። ሸይ ካሊ ጠብዓን አይ ሓጀት ዳኢመን ቀደምከ ለልዐንቅፈከ ትረክብ። እሊ ዐመል እሊ ወእሊ መጅሁድ እሊ ብዝሓም ለልዓሩዱ ወኻሰተን ሰብ ለመሳልሕ ቦም ዲባ ንዛም ለዋድዩ ለዐለ ወዲቡ እግል ለሓፍዞ ለልትሓነቆ ብዝሓም ቶም። ከመሀላ መሰለን መሀላ እግል እሊ ምኑ ለከርዕ ወቅወት ለገብእ። ለአኑ አነ መስአለት እነክ እንተ ፍክር ሰኒ እግሉ እንደ ቀደምከ ገጽ ቀደም እግል ሊጊስ ቱ እንደ ቤልከ ዶል ጠልቁ አካን እተ ገይሰ ለቡ። ለአኑ ሐቅ ሐቆ በዓል ሐቅ ለጣልብ እቡ ለቡ ገብአ እተ አካኑ መይት። መሰለን መጅልስ አልወጠኒ ምስወደት ናይ ድስቱር ወዳ ወምስወዳ ያኒ ካነት ዐለ ምስተወ አልዓለም ወብኩል ተትናቀሽ ዐለት። ወይምክን ሰዓድ ዓሸ ገዓት ሰበት ዘከርኩም ዓሸ ገዓት ደውለት ደውለት ገይስ ለአዳም ምነ ለልአክቦ ምኖም ዐለት። ላኪን ዔጻት ሰበት ኢረክበት ወከርዕ ምነ ኢረክበት ወቀደም ድርከ ሰበት ኢረክበት ለምስወደት እተ አካነ ክም ኢሀሌት ገብአት። ምስወደት ናይኩም መጸት ማ ተክተልፍ ከቲር ኮይሰ ጅደን። ላኪን ለፈርግ ናየ ዐለ አቀል ምነ ሙተቀፊን ምነ ጃንብ ለካሊ ለሰንደ ትረከበ። አዜ ሚቱ ለእንቱም ሸይ ሙክተልፍ ምነ መጅልስ ወጠን ለወደዩ እግል እለ ምስወደት እለ እግል አዳም ብዙሕ እግል ለቅተንዕ እበ ወናዬተ እንዴ ቤለ እግል ልክረዕ ምነ ወእግል ልከባክባ ሚተ ለክጠት ለእንቱም ከጡጠ ህሌኩም። ወካልአይት ለቃስም ለሙሽተረክ እግል ሐተ መጅልስመ እግል ኢለአዕተቅድ እግል ኢለአመን እኑ ናይነ ተሀመሸት ለእኑ እክትላፍ ብዙሕ አለቡኒ። ሚቱ ለቃስም ለሙሽተረክ ፍንጌ ክልኢቶም ለወድዉ ለህሌኩም በሐይሱ እኑ ነዓም እለ እግል ኤሪትርይን መስል ተ ወብስሁለት እግል ትትከበት ወብስሁለት ለዐቅባ ወለ ከርዕ ምነ እግል ትትረከብ። ወሹክረን። شوية أول تحياتي أبو علي، إذا أنا صحيح يعني، قل كفو، وإن شاء الله يكون بيناتنا تواصل. በስ ንእሽቶ እግል ወድሕ አነ ዲብ እሊ ናይ አኹነ ከፎ ለቤለዩ፣ አነ ዲብ እሊ ናይ መጅልስ አዋሳ እንዴ ልትዐቀድ ሸቄኮ፣ ያኒ ምስለ ተሕዲርየት ያኒ። ወዲብ ሌሃ ፈትረት ሌሃ ምስወደ ድስቱር ጀሀዘ ሲያሲ ኤሪትሪ ማዕሩፍ እንደ ከለፈው ዲበ መጅልስ፣ ወአና እጃዘቼ ኩለ ዲበ አክመልኩሃ እንደ እተርጅመ ዲብ ዐረቢ ምን እንግሊዚ ያኒ። ወህቱ ኖስ ዲብ ትግርኛ ተርጀመያ። ወዲብ አዋሳ ክም መጸው ለሙሰወደት ናይ ድስቱር ቤለው፣ ድስቱር አዜ ለአትሐዜና ኻርጠት ጠሪቅ ወአልወረቀ ሲያሲያ ቱ ለአትሐዜነ ቤለው። ወእስክ አዜ እቡ ቱ ለንገይስ ድስቱር ይሀላኒ ሙቅተረሕ ምን አዋሳ። ወድስቱር ይሀላኒ ናይ መጅልስ ድስቱር ብመዕነ ድስቱር ወሲቀት የለቡን መጅልስ እስክ ዮም ድስቱር ስማ ያኒ። ላኪን جزء كبير من السياسية تتضمن قضايا دستورية كبيرة ومحضة يعني. وأنا واثق من الكلام اللي قاعد أقوله. وحسيت أنا وقتها بإحباط أنه بذلت أنا في ترجمة هذه الوثيقة ዲብ ሓጃት ብዕድ እግል አስተፊድ ምኑ ቀድር ዐልኮ። አነ ዲብ አልቃሂረ እንዴ ገስኮ ዲብ ኢጃዘቼ ለወሲቀት ለሀ ተርጀምኮሃ ያኒ። ወሐቆ ዲብ አዋሳ ክም መጸው ማይ አስተዋ ያኒ። ቤለው አዜ ድስቱር ወቅቱ ኢኮን እንዴ ቤለው። ፈማዕሌሽ እለ ንቅጠት ለእግል ሰሓሕ እግልከ አኹነ ከፉ፣ መጅልስ ድስቱር አለቡ፣ ድስቱር ለአቅተረሐዩ አለቡ፣ እስክ አዜ ያኒ። ላኪን جزء كبير من الورقة السياسية بتاعت المجلس እስክ ዮም ቴኒ قضايا دستورية ለእግል ጠርሕ ያኒ፣ ወእባ አክተፈው ዲብ መጅልስ። فقط هذه المعلومة حبيت أصححها. ثم بعدها ضمانات، طبعا ما في واحد يطرح ضمانات እግል እሊ ያኒ قوى سياسية أقتنعت እቡ ምን ገብእ ወነፍዕ ቤለት ምን ገብእ وعلى رأسها المجلس ومش وثيقة ናዩ እግል ለአዕተብራ፣ لا، جزء ምን ሽግልና ህታ ወለ خارطة طريق ምስለ ናይ መጅልስ እንዴ ምስለ ሕነ ጣርሓመ እንዴ ረአዋ ኩሉ ሓጃት እሊ መርጅ እግል ልግባእ ለቀድር أشياء ቱ ያኒ ما فيه حاجات تتصادم يعني بشري هو يعني يؤخذ منه ما يؤخذ ويطرح منه ما يطرح برا يعني. ላኪን እበ መስለና አነ نحن كمجموعة يعني أعتقد توسمنا بأنه يعني هذه تمثل وجهة نظر شعبية، تمثل وجهة نظر بتاعت ناس كرسوا نفسهم لطرح حلول، لإيجاد حلول يعني بأشكال يعني عملية، ميكانيزم እግል ልክለቅ ለቀድር أشياء ጣርሓም ህሌና፣ سواء كان objectives of change ዲቡ ለወረቀት ልግባእ ወለ ዲብ خارطة طريق ልግባእ፣ ሮድ ማፕ፣ ወለ ዲብ እሊ ለድስቱር توافقي مؤقت ልግባእ፣ ያኒ ሓጀት እግል ትሳዕደነ ለትቀድር ካርያም ህሌነ እምብል። ነፍዐት ምን ገብእ ወአሽቄት ምን ገብእ ወአዳም ብዕድ በኔ ምን ገብእ፣ نحن سعيدين لأن جهدنا ما ضاع هدر يعني. لا، لا፣ እለ ሸእ እለ ኢሸቄነ ምን ለሐይስ ብነ ወምነ ልትቀደም ብነ እንዴ ቤለት አዳም እግላመ ይትከበተተ ምን ገብእ፣ على الأقل نكون أرضينا نفسنا وأرضينا ضميرنا إنه ሸቄነ ያኒ እምብል ዲብ እሊ ጅሁድ እሊ ያኒ። وما أكثر من كده ادعاء አለብናኒ፣ نحن ምን እሊ ማእዘቅ እሊ እግል ሸዐብና እብ ጅሁድ ናይ እለ መጅሙዐት እለ እግል ልፍገር ቀድር። أعتقد واحدة من الأشياء المهمة اللي لفت لها نظر كمان أخونا بين ጂን وبين እሊ ሽቁል ለገይስ እለ። أنا أعتقد ጂን ብዙሕ ምን መባድአ፣ ጂን يا جماعة እግለ ግረ ለመጽአኩም كمان Global Eritrean Advocacy Network ለልብል ቱ ያኒ፣ مختصر ናየ ያኒ። እለ መጅሙዐት እለ መጅሙዐት ምን مسلمين إريتريين من مختلف مناطق إريتريا ከበሳሁ መታሕቱ እንዴ ትከወነት ሸቅል ለጸንሐት መጅሙዐት ተ። ምግል ኒዴ እንቀድር هموم ومشاكل ናይ ሸዐብ ትትባደል ለዐለት ወሐቆሃ ዲብ ሐምስ ንቃጥ ክመ ናይ ሕቁቅ الإنسان ለአቴ ለሐምስ ንቃጥ፣ ሐምስ ንቃጥ ናይ ጂን ተን ስኒት ምን ጀዲድ በኔተን ወአቴተን واعترفت بهن، وده نعتقده احنا انتصار لجين كبير، وبفضل جهود بتاعت أخوة أجلاء صلاح نور وعبد الله حالي وغيرهم من الأخوة اللي بذلوا هذا الجهد ودنفر እንዴ ጌሰው እለ ንቃጥ እለ ፈርደው ዲባ ሕዱር ናይ ደንቨር نحن نعتقده انتصار كبير لأفهامنا ولمبادئنا ولقضايانا ولهمومنا ولمشاكلنا. وأكثر من كده ما أعتقد في ادعاء يعني إنه مشاكل كلنا تقدر وثائق أنا وثائق يكوني. وأشكركم. شكرا ክፉ። ሰምዑኒ ኣለኩም? ሰምዑኒ ኣለኩም ምን ገብእ ሐተ? ትሰማዕ ኣለካ ዶክተር። ኦኬ። ክፉ ኮፍ ኣለካ፣ ሰኒ ኣለካ። ዋሽንግቶን ግሩም፣ ግሩም ከበትከኒ፣ شكرا እግል ኢበለካ፣ ቀደም አዳም እግል ኢበል ኢኮኒ። ፈጠረትና ግሩም ዐለት ወግሩም ሐለፍና ወቀት ዲብ ዋሽንግቶን። ወአዜማ شكرا ለናይ ሚነሶታ ለአምጻካው ልሌካ፣ شكرا እግለ ናይ ሚነሶታ። ንሕና ክም አብተዴና አወል፣ እሊ ኩሉ ክም አብተዴና፣ እግል ሀደፍ ኦር አብተዴና፣ ለአዳም ዶል ዶል ልፍህሙ ይዐላኒ። እግል ዑንስርየት ኢኮን፣ እግል ከራህየት ኢኮን ለወዴና ንሕነ። ከሙስልሚን ኤሪትሪን ነአምር ሚ ገብእ ዲብና ሀላ፣ እግልሚ ዲባ ናይ ዐድና ዲቡ እሊ ኢንወዴኒ፣ ኢነአንተብህኒ፣ እለ ዐድናቱ እንደ ቤልና ንቅመጽ ቤልና ከበገስና። ላኪን ክምሰለ ቤልኮ በዲር ዐድዬ ቤልካ ምን ገብእ እንተ፣ ሚ ገብአ ለሐውከ ለካልእ፣ እግልሚ ልትደኸሎ ይሀለውን፣ እግልሚ ፓርቲስፔት ኢወዱኒ፣ ዲበ ወደዕ ናይ ዐድካ ዶል ትብል፣ ትሰአል ነፍስከ። ግላ ሚ ትሰአል እንተ፣ ግላ ሕውከ ለኢመጽእ ለሀላ ትሰአሉ፣ ሚ ገብአከ እግልሚ ኢመጽአካኒ ትብሉ። አነ እግልሚ ክነ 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 ሰበብ እየ። እንተ ሚ ገብአከ ክነ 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 ገብአኮ። እሊ ኩሉ አስባብ ክም ሰምዐነ ሐቆ ሰነት፣ ክልኤ ሰነት፣ ሐቆ ሰለስ ሰነት ኩሉ ለወዴናሁ፣ ለድራሰት ለወዴናሁ ዲብ ሐምስ ነቁጠት አብጸሕናሁ። አዜ አሳሚሆም እግል እስመ ኩሎም፣ እግል ይቅለጥ እንደ ቤልኮ፣ ኩሎም ሐውየ ለሰምዑኒ ለሀለው ምስልና ለዐለው ጂን፣ ሹክረን እግል ኢበሎም። አነ ናየ ኢኮን፣ ናይ ኩለና ቱ እሊ ዲበ ጂን ለዐልነ። ወኩለኩም ለምስልና ሳፖርት ለትወዱ ለዐልኩም፣ ሹክረን እግል ኢበለኩም ሐዜ። ንሕና አይ ዲብ ሐተ አካን ዲበ ዲብ አይ ወቅት ምን አልአውቃት የዐላን ሀደፍና እብሊ እግል ንውዴ፣ ዲን እግል ንካፍል ለአዳም አው እብ ቀበልየት አው ቀውምየት፣ ብልዓክስ፣ ምስል አምጻናሁ ወሚ ቤልናሁ፣ the least common denominator፣ ያኒ፣ እግል ኩለና ለጃምዐና እግላ ሙስሊሚን ለኤሪትሪን ለሐምስ ለነቁጠት ለአምጻናሁ። ውለን ሄኒ ነጃሕ አምጽአ እግልና እግላ ሸዐብና። አዜመ አካን አካን እንደ ጌስና ንትሃጋ ንሕና። ወዶል ንብል ዶል ንትሃጌ ምን ንትሃጌ ሌና ዐና ጠለብ ናይ እለ አዳም እሊ። ኦሮት ጠለብ እግል ለሀለ እግሉ ግሩም ቱ። ጠለብ ጠለብከ ምን ኢገብእ እኪድ ቱ። ላኪን ክምሰል ለልብሎ ዐለ ዜን ሑየ፣ ናይከ ጠለብከ በስ ኢኮኒ፣ ናየ ኢቲበልነ። ናይ ካልኣማ ሀለው፣ ናይ ካልእ እግል ትስማዕ ብከ። ላኪን እንደ ትሰምዕ ከማን እንተ ኢትትረሰዕኒ። ናይ አዳምከ ለአዳምከ ክም ወኪል ገይስ ሌከ እንተ። ክም ወኪል ናይ አዳምከ። እግል ኩሉ እብሎ አና ሚቱ፣ ኩሉ አካን ዶል እንገይስ ለሐቅ ንትሃጋ ንሕና። ግላ ሕዝብና አው ግላ ለእሊ ናይና፣ ግላ ናይና ናይና አባይ ንርኤኒ። ሚቱ ለሔሰ እግል ሸዕብ ኤሪትርያ ኒበል። ሚቱ ለሔሰ እግል ሸዕብ ኤሪትርያ። ለመዐቀኒ ናይና፣ ለሹሀዳእ ናይና እግል ልግብኦ ብዲቦም። ለስተሽሀደው ህቶም ቶም። ነፍሶም ሀበው ክልኤ ሰለስ እንዴ ልብሎ። ግልሚ ቱ ወደዎ። ግልሚ አስተሽሀደው እሎም ሐውና እሎም። ግልሚ ነፍሶም ሀበው። ግልሚ ለዐዶታትና አብያቱ ነዳ ወአርዱ ነዳ ግል ጀብሀት ግል አብልዕ ወግል ጀብሀት ግል አንብር እንደ ልብል። ወአዜ ሄኒ የቅበላኒ። የቅበላኒ። ነፈር ይአንተባህ ዲቡኒ። ጅኑድ ለዲብ ጀብሀት ለዐለው እሊ ለሐውና አካን ይአለቦምኒ። አካን አለቦምኒ። ላኪን ፈጅር እንደ መጽአከ እንተ እግል ቲበል ምንቱ ኤሪትሪ ዶል ትብል፣ ኩሉ ኤሪትሪ እሊ ብዲቡ፣ መስኡልየት ብዲቡ፣ እግል እሎም ላጅኢን እግል ልብለስ፣ ግለ አዳም ለጅኑድ ለሓረበው እግል አንተብህ እግሎም፣ ለላጅኢን እንደ ለቀብሎ ከማን ሜዛንየት እንደ ወዴና፣ እብ ንዛም እንደ ወዴና ከም እንበልሶም እግል ንብሎ። እሊ ቱ ለአንሕና ለተሐረክና እቡ። እሊ ናያ ቀውምያት፣ አይ ነፈር ቀውምየቱ ክምሰል ለሐዘ እግል ልስመ ቤልና ንሕና። አነ ዮመቲ ጀበርቲ አነ ቤለ ምን ገብእ ወሮ ጀበርቲ ቱ። አነ ሳሆ አነ አሳውርተይ ቲ በሉኒ ቤለ ምን ገብእ ናዩ ቱ። ሰሩ አዳም ሀላ ክምሰል በዲር ለሸርሐኮ ዲብ ዋሽንግቶን ከማን፣ አንሕና ቀውምየት ይአንሕናኒ፣ አንሕና ቀባይል እቡ ንትአመር ቤለው ምን ገብእ ሰኒ። እሊመ ሀላ፣ እሊ ኩሉ ዶል ንብል አንሕና ሚቱ ውፋቅ ግኑደ ነሐዘ ሌና። ከራህየት ኢኮን ልንወደ ሌና። አነ ዲብ ዋሽንግቶን ዐልኮ፣ ዲብ ዋሽንግቶን ዲሲ ዐልኮ፣ እግል ከራህየት ኢጌስና። ምስል ሐውና እንደ ገብአና፣ ሙዛሀራት ዲቡ ዲብ ሰፋረት እንደ ጌስና ወዴና። ሐቆሁ ለርኤናሁ ሀላ፣ ቀለጥ ቱ። ለቀለጥ ከማን እግል ልሰሐሕ ብዲቡ። ላኪን ኢንብልና ንሕና፣ እሊ ለናይ ይአክል እኩይ ቱ ወሀላ ለወድዎ ለሀለው ግሩም ቱ። ላኪን እላ አዘ ኩፉ ለአምጽአያ ሕዌ ግሩም ቱ። ግልሚ ልብላና ሀላ፣ ምንቱ ለለዓርዱ እግል እሊ ሽእ እሊ? ለለዓርዱ እግል እሊ ሽእ ሀለው ዲብ ኤሪትርያ። ኢልምሰለኩም ንሊ ለዓርዱ። እሎም ለለዓርዱ እግል እሊ፣ እብ ብዙሕ ስሜት መጽኦ። ላኪን ድቁር እግል ይግበአና መብዝሖም ልብሎ 1997 ድስቶር ናይና ቱ ልብሎ። ሕና ናይ 1997 ድስቶር ናይና ኢኮን፣ ሰምዐኩኒ ምን ገብእ፣ እግል ላኮ እግልካ ቱ ለሸሪጥ አነ፣ ዲብ ሙእተመር ናይ ሰንበት ንኢሽ ለዐላ አሰአልክዎም አነ። እሊ ድስቶር እሊ ሸዐብ ኤሪትርያ ለልከበቱ ኢኮን። እሊ ክምሰለ ጅብነት ናይ ስዊስ ቱ። ጅብነት ናይ ስዊስ ያኒ፣ እሊ ብዲበ እሊ ሆልስ ብዲበ እንከፎ እንደ ወዴከ እለ ባኒ ለአስተሐዜከ እግል ትትበአ እግል እለ ጅብነት እለ። ክምሰሉቱ፣ እሊ ድስቶር እሊ ኢንከበቱና ንሕነ። ሐተ ለከትበዮ ከማን ቤለ ቀለጥ ዐለ እሊ። ዮመተ እግል ልቀይር ሐዛ ምን ገብእ ኖሱ ለአምር። ላኪን አንሕና ግን ሳብታም ግን ንግባእ ብዲብና። ዲብ እሊ መውቅፍ እሊ ክሊር ግን ንግባእ ብዲብና። ያኒ ግን ኒበል ብዲብና ሸዐብና ኢልከበቶን እሊ። ንሕነ ኢንከበቶን እሊ። ግልሚ ግለ ናይና ለመዋድዕ ናይና አድሬስ ይወድዮን። ሚቱ መዋድዕ ናይና? መዋድዕ ናይ ሉቀት ዐረቢ ወትግርኛ አባሃትና ምጻዎ። ሉቀት ዐረቢ ወትግርኛ ናይ ላጅኢን፣ ለላጅኢን ምን ናይ 60 ሰነት ለወደው ላጅኢን አለው ገነ። እሎም ግል አቅብሎ ብዲቦም። ናይ ቀውምያት፣ ቀውምያት ዲብ ኤሪትርያ አዳም ግል ካፍሎ አለቦም። ቀውምየት ናያ ናይ አዳም ኖሱቱ። ዲን ናይ ኖሱቱ ለአዳም። ኖሱቱ ለቀርር አዳም ዲኑ። ዲብ ዲን፣ ዲብ ቀውምያት፣ ዲብ እሊታት ኢንእቴኒ። ለአክር ልሌት ሚቱ፣ አንሕና ኩለነ ከኤሪትርይን ቅያደት ለአስተሐዜና አለ። ቅያደት ሄኒ ዲብ ጀስት ኢልትኸለቅኒ ክድ ዲብ ፈዳእ ኢልትኸለቅኒ። እብ ተጃሩብ፣ እብ ተሓውር፣ አራእ ወዴ፣ እንደ ወዳ ኦሮት ግትአምር ቀድር። እሊ ቃእድ ግል ግባእ ቀድር። እሊ ዐድ ግል አድሕን ቀድር እንደ ቤልካ ግትታገብ ቀ። እሊ አዘል እብሉ ሌኮ ሚቱ። እሊ ኩለ ውራቅ ንወድዮ ኔና ፊ ነሃየት አልአምር ብዙሓም አለው አዳም ኢለሐዝዎን እግል ልርአዎ። ግልሚ ምን ለሐዝ አለው፣ ዲብ ጅዋ እግል ልእተው እባስ ህሌቶ ለዐድ እግል ልእተው ለሐዝ አለው። ኤክስ FBI አምጸየ ዐላ፣ እንሰምዕ ህሌና፣ ሰሮም አዳም ልብሎ ሀለው፣ ውፋቅ ለሐስል ሀለ ዲብ አዲስ አበባ አው ዲብ ኦሮፓ ሊታት ለሐስል ሀለ። ልውደው፣ ለሓውሎ፣ ንሕና ግን ንዓርድ ዱቱ ዲብ ሲክረት እንዳ ተሓባዕካ ግትውደ፣ እንዳ ትራንስፐረንሲ ልብሉ፣ አካውንታብሊቲ፣ ያኒ ነፈር እንዳ ፈግራ ግለ አስእል ብዲቡ ግል ሸዕብ ኤሪትርያ፣ አንሕና እብ ስሜት ምን ትትፋወድ ሌካ እንታ፣ እብ ስሜት ምን ትትሃገል ሌካ እንታ፣ ግንስአሎም ብና። እሊ ናይ ኖሶም ግለ አቃብሎ ሐዘው ምን ገብእ ዲብ አሕዶም፣ እሎም ናይ ህግደፍ ለዐለው ኖሶም ለአምሮ። ላኪን አንሕና ዲብ አይ እጅትማዓት ግንዋጅሆም ብና፣ ግኒበል ብና፣ ሚቱ ለሐል፣ የሐል ሀላ ያለቡ ቤሎም ገብእ እሊ ውራቅ ብና ንሕና ግኒበል ብዲብና። እሊ ውራቅ እሊ ናይ ኩለናቱ፣ ናየ ኢኮን፣ ናይኩም ኢኮን፣ ናይ ኩለ ሸዓብ ኤሪትርያቱ። ንሕና ነጅሓና፣ ግልሚ ነጅሓና። ምን ኩሉ ናይ ኤሪትርያ፣ ምን ኩሉ ዲን ናይ ኤሪትርያ፣ ምን ኩሉ እትጃሃት ለብዲቡ ለለአተፍቅ ዲቡ ወረቀት ወዴና። እሊ ወረቀት እለ ወዴናሁ ኩለና ምስል እንደ ገብአና፣ አና መብሱጥ ማና እግል ኢበል፣ 100% ኢኮን ኩሉ ሽእ ለተሐዝዮ፣ ላኪን ወትኤቨር ፊልሚያ ለገብእ ግላ ሸዓብካ ለለአስተፊድ ግል ሸዓብ ኤሪትርያ ሰላም ወረህወት ለለመጽእ፣ አነ ሙስተዕድ አነ እግል እሽቀ ገብሩ እብል አነ። ለመተ ዮመተ አነ ምስልከ እግል እሽቀየቱ ግለካ ግለ ሐል ግንብጻሕ ቤሌኒ ምን ገብእ፣ አህለን ወሳህለን። ክምሰለ ቤልኮም ዲብ ሚነሶታ አዜመ ለአሕዛብ በርናምጆም ግል አሳኑ ብዲቦም ለአሕዛብ አራ ክሊር፣ አንሕና እሊ ንትከበት ኢንትከበትኒ፣ ሙሽ ትርያ ገብእ ለዐል ወተሐት ልብሎ፣ ላላ፣ ሚቱ ለንትከበት አንሕና ከሸዓብ ኤሪትርያ፣ ሚቱ ለሐድ አልአድና ለናይ ግለ ሸዓብ ኤሪትርያ ለንትከበቱ። ኦኬ? እሊ ተዓብና ምኖም ሰሮም አዳም ለክበጠት ወዱ፣ እሊ ወዱ፣ ለፈት እብ ካልእ ወዱ ለመጽኦ፣ ዮመተ እብላ መጽኦ፣ ፈጅር ልባሶም ቀይሮ፣ አምሮም፣ አሳሚሆም ኢላስተሕዜ፣ እሎም አዳም እሎም እሙራም ቶም እግል ኩሉ፣ ላኪን አምዕሎም እግል ልምጻእ ቱ፣ አንሕና ግንወድሖ ቱ፣ ዝያዳ ግንወድሑ ቱ፣ ወግናርእዮም ቱ። ግልሚቱ ግን በአስ ኢኮኒ፣ ለአዳም ብውዱሕ እግል ለአምር ብዲቡ። አነ ረአየ እሊቱ፣ እንተ ረአይከ ሚቱ። ይንፍራህኒ፣ አንሕና ግንፍራህ አለብናኒ። ግኒበል ብና እሊ ረአይናቱ፣ ወእሊ ረአይካቱ። ለአዳም ለአምሩ። ወእላ ግንአምራ ብዲብና። ክሊር አንሕና 1997 ድስቶር። እሊ ልግባእ ኢለአቴኒ፣ እሊ ድስቶር እሊ ግላ ናይና ለመዋዲዕ ናይና ወላ ጠለብ ናይና አድሬስ ኢወድዮኒ። ያኒ እሊ ግል ለሐዝዮ ለሌና ሐቴ ኢለበጽሖኒ። ንሕና ውሕደት ግንውዴ፣ ምስል እንደ ገብአና ግንሽቄ። እስሌማይ ክስቴናይ ይኮኒ። ኤሪትራ ኣና እንደ ቤላ ግልሽከ። እስሌማይ ሐቅ ብድዩ ይብል ዓድላ። እስሌማይ ደረጃ ታንያ ይኮኒ ይብል ዓድላ። እስሌማይ እሻ ሀላ ለልትበሃል ይኮኒ። እስሌማይ እሻ ሀላ ይትበልኒ። እንተ እሸ ሌካ ከኤሪትሪ በል። ንሕና እስሌማይ ክስቴናይ ይቤናኒ። ላኪን ኣዘ ዶል ትርእዮ ኣዳም ለእስላም ይመጸውኒ፣ ልእሊ ይመጸውኒ። ኣንሕና ናይ ኖስና ዓዙመትና እንደ ወዴና ኣዳም ግን ንጅምዑቱ። ኣንሕና ከሙስሊሚን ኤሪትሪይን ግን ኩሉ ሙስሊሚን ወመሲሕይን ወኩሉ ልግባእ ግን ንዕዘሙት ኣንሕና። ንሕና ዓዙመት ንወደ፣ ንዓዝሞም እምበር ኢንትዓዘም በሎ። ኣና እላ ትልርያ። ውሊ ሄኒ ዲን ይኮን ዋላ ግል እሊ ይኮን ግል ዑንስርየት ይኮን። ኣንሕና ከኤሪትሪይን ሙስሊሚን ለሰውረት ኣስተብዴና ወዲባ ሰውረት ዓልና ኣዜመ ለሰውረት ናይናታ ወለሰውረት ግን ንዋስል ዲባቱ። እሊ ቤሌኒ ምን ገብእ ኦሮት ይዓልካ ቤሌኒ ምን ገብእ መሻክል ብጎሪ ኣና። ግልሚ ኣንሕና ዲባ ሰውረት ዓልና ሓውና እስተሽሃደው ክምሰለ ከም ኣዳም ሓውና ዲብ ኣስመራ ዲብ ኢጣልያ ዲብ ኩሉ ኣስተሽሃደው ሓውናቶም። ኣንሕና ከማ ዓድ ክምሰለ ካሊእ ትትበጽሓና እንደ ቤልና ግን ንቕነጽ ብዲብና። እላ ዓድና ተዶ ንብል ለውቕት ለይግል ትቀየር ትለወድዕ። ላኪን ኣንሕና ቤልና ምን ገብእ፣ እሎም ክና ቤለው፣ እሎም ክና ቤለው፣ እሎም ክና ወደው ቤልና ምን ገብእ፣ ሓተ ግን ንብጻሕ ይኮን። ላኪን ዲባ እጅትማዕ እንደ መጸና ኣንሕና ቤልና ምን ገብእ፣ ኣንሕና ሙዋጥኒን ኣንሕና እሊ ዓድ እሊ ናይናቱ። እሊ ዓድ ናይናቱ ክምሰለ ግልካ ትትበጽሓካ ግሌ ትትበጽሓኒ እምበር ዝያደት ገብአት ምን ይገብእ ናቅሰት ኣለቢ ኣና ምን ይካ። ግልሚ ናቅሳ ምን ገብእ ኣንሕና። ግልሚ ገጽ ግራ ናቀብላ ንሕና። ኣና እሊ ይትልኡ ወድዮ ኣምዕል ኣምዕል ልትሃገቡ። እሊ ሄን ግል ዑንስርየት ይኮን ኩሎም ለኣሙሩ። ኩሉ ለኣሙሩ ኣዳም። ግል ዑንስርየት ይኮን። ግላ ኩሉ ኤሪትሪ ጠለቡቱ፣ ዓዱቱ፣ ግል ዳፍዕ ዓን ዓዱ። ላኪን ኣንሕና እንደ ትገሴና ገጽ ግራ እንዳቕባልና፣ ወላሂ ክምሰል ልብላ ዓለው፣ ክምሰል ልብላ ዓለው፣ ክምሰል ዓለ ይኮን። ኣና ጌስኮ ዲብ እጅትማዕ ወናየ ወቅቻ ሀበኒ ቤልኮ ውትሃገ ኣና። ናይ ሓዝዮ ልሌኮ። ሙሽ ዲብ ቤት እንደ ትገሴና ኣው ዲብ ስታርባክ ኣው ዲብ ኣካን ኮፊ። ለኣንስና ዝሃጃያ ምኒና ዘነወሱ። ለኣንስ ዝሃጃያ ምኒና። ግልሚ ንሕና እንደ ትገሴና ግን ይበል ይንቀድርና ንሕና። እንደ ትገሴና ክምሰል ቤለው፣ ክምሰል ቤለው። ጌስና ንሕና ምስለ ኣዳም ለልትበሃሎ ዲባ ሲያሰት ናይ ኤርትርያ ለለዓል ለሃለው ገሴና ጎሮም ክምሰል ለህቶም ኩርሲ ብዲቦም ኩርሲ ብዲብና። ንሕናማ ተስከረትና እንደ ዛቤና ሆቴልና እንደ ደፍዓ ዲባ ዓድ መጻና። ወቅቻ ሀቡኒ ክምሰለ ወቅቶም ለሀብክዎም ቤልክዎም ኣነ። ወቅቻ ሀቡኒ ክምሰለ እግሎም ወቅቶም ለተበዮም። ስሜቱ ይሰመ፣ ስሜት ካሊእ ይሰመ። ኣነ ክምሰለ ኦሮት ወቅቱ ለብዲቡ ወቅቻ ሀቡኒ። ግልትሃገ ሓዜኩኒ ምን ገብእ ግል ኣስረኩም ትምኒ ከም ሓዘሌኩ ኣነ። ላኪን እንደ መጻና ንሕና ደረጃ ታኛ ግን ንትረኤ ወቁልሕ ቁልሕ ግን ይበል ጋብኣና ምን ገብእ፣ ዲብ እሊ ፓልቶክ በስ ጋብኣና ምን ገብእ፣ ሓተ ንወደ ይሌና። ኣንሕና ፊ ክላል 3 ስኒን ነስኣናሁ ውትል ኣብጻሕናሁ ሌና። ኣዘ ናይ ኩለናቱ፣ እሎም ኩለኩም ዲብ እላ ልለየኩም ኣዘ ናይኩም ታላ፣ ናይኩም ታላ። እሊ ናይኩም ቱ። ምስል እሊ ለኣተፍቕ ይመስለና፣ ኣዳም ሃላ ይመስለኒ ኢና ኣና። ግልሚ እሊ ንብሎ ልሌና ኣንሕና ሚቱ፣ ሕቁቅካ እሊ ቱ ንብል ሌና። ዑንስርየት ኢቤና ኣዋዕ ኦሮት ልብለኒ፣ እንቱም ናይ ክእና ወናይ ክእና። ላ፣ ላ። ኣንሕና ኩሉ ማለት ሃገ፣ ኩሉ ማለት ሃገ እስሌማይ ጀበርቲ ቤለዎ። ኩሉ ማለት ሃገ ኦሮት እስሌማይ ጀበርቲ ልብሉ። ኣነ ሄን ምብሎም ትግርኛየ ሔሰት ማዕነቱ ጀበርቲ ገብአ ኮምን ገብእ። ጀበርቲ ገብአ ምን ገብእ፣ ሚ እኩይ ብዲብ ኦሮት፣ ሚ እኩይ ቱ ጀበርቲ ግልግባእ። ሚ ጋብእ ቱ ጀበርቲ፣ ሚ ወደ ጀበርቲ እኩይ። እንይበል ብዲብና፣ ንሕና ውላድ ዳዓድ። ግልሚ ለጀበርቲማ ሕውናቱ፣ ናደላ፣ እብ ቅድረቱ፣ እብ ሰላዲሁ፣ እብ ቅድረቱ፣ እብ ኩሉ ናደላ። ለጀበርቲማ ግንዳ ቃንጻ ግልዳፍዕ ብዲቡ ናይ ሕዉ ለወዳ ዓድ። እሎም ውላዳ ዓድ ዲብ ልጁእ ለሀለው ወክእነ ለዘለመው እሎም ሓውየት እንደ ቤለ ግልቕነጽ ብዲቡ። እሊ ወዴና ምን ገብእ ምስል ለወድ ከበሳማ ግሊበል ብዲቡ። ዓዳለት ሐዜና ምን ገብእ ዲብለ ዓድላ ምስል እንደ ገብአና ዓዳለት ንውዴ እንደ ቤለ ለወድ ከበሳማ ግልንቀጽ ብዲቡ። ዓዳለት ወዴና ምን ገብእ ግል ኩሉ ሰኒቱ። ንሕና ቀለጥ ልንወድዮ ኩሉ መረት ሚቱ። ለናእሸ ዲባ ሙጅተማዕ ናይና እንደ ንአምር ልንወድዮ ንዳገኑ። ኦሮት ኣና ቅሰት ሊ ትረሳዕ እሌት ኣጻበጥኮኩም እምበር ሚታ ትብል ኣና ወድሑ ኣቡይ ወድሓ ዓመቼ ዓለ ወድሓልቼ ወድ ዓመቼ ምቤሌኒ እሎም ብሌን ሄኒ ምለ ሓዛ ኣለዉ ቤሌኒ። ወድ አቡዬ ቱ፣ እሙ ለሐዛ ለእሎም ብሌን ቤለኒ። ወድ ከረን ቱ። አላ። ሰአልካሆም እንተ፣ ሚ ገብአው ቤላ። ለሱኣል ለዐላ ሚ ቱ፣ ሚ ገብአው እሎም ብሌን። ሰምዖ ሌኩም፣ ሚ ገብአው እሎም ብሌን። ሚ ገብአው እንደ ቤላ ቀንጽ፣ ያኒ። እንተ እግልሚ ትሰአሎምኒ? እግልሚ ትሰአል፣ ሚ ገብአከ ሕውየ እንደ ቤልካ እግልሚ ትሰአሉኒ? ለብሌናይ ሕውካ ቱ፣ ለጀበርቲ ሕውካ ቱ፣ ለአከለጉዘይታይ ሕውካ ቱ፣ ለሰራይ ሕውካ ቱ፣ ሰአሉ፣ ሚ ገብአከ በሉ። ሚ ገብአከ በሉ። ሐር ሚ ገብአከ ክም ቤልካሁ ስምዕ፣ ጠለብ ናዩ ስማዕ። ሙምክን ምስላ ጠለብ ናይከ ለልአተፍቅ ገብእ። ላኪን እንተ እንደ መጽአከ ቤልከ ምን ገብእ፣ እንተ በዐል ሚ እንተ፣ እንተ አርድ ሊ አለብከ፣ እንተ ሚ እንተ፣ ምን ሲያሲ ተሐይስኒ እንታመ። ላኪን ግን ንስማዕ አሐድና አስተብዴና ምን ገብእ፣ ወንትፋሀም ገብአና ምን ገብእ፣ ንሕና ደረጀት ለእንበጽሖ እለ አለቡኒ፣ ሕዱድ አለቡኒ፣ ልግን ንብጽሖ ልንቀድር። ንሕና ዲብ እለ ዐድላ ትጃረት ለእንወደ ብዙሓም አዳም ሀለው፣ ናይ መድረሰት፣ ናይ ዕልም ለብዲብና ብዙሓም ሀለው። ለህግያ ግን ይበሉ ለብዲብና ፍነሃያ እንኮፎ ሳዕድ አና ቱ ለልትበሀል። አነ እግል እለ ዐድላ እንኮፎ ሳዕዳ። እም ገበይ እግል እሳዕዳ። ሙሽ ሺመት እግል እንሳእ ኢኮኒ። እንኮፎ እንደ ወዴኮ እሳዕድ አና። ሸዐብየ እንደ ቤለ ኩሉ ኦሮት እግል ልምጻእ ብዲቡ። ለሐውና ለአስተሽሀደው ሩሕየ እግል ሀብ ቤለው ከመጸው። አንሕና ሩሕና ኢኮን ናይ ብሌና። ጀስት ለዐመልናቱ ዲብ ቤትና እግል ነአውልቱ። ኢንሻአላ። ላኪን ለሐውና ለቀደሜና ለዐለው ሚ ቤለው ሩሕና ነሀይብ ቤለው ከፈግረው። ንሕና ምኒና መጥሉብ ለሀለ አዘ ሚ ቱ። ወላሂ እጅትማዓት ወቅት ነሲእ፣ ውግያ ነሲእ፣ ውሊታት። አይዋ፣ ኩሉ እጅትማዕ ወቅት ነሲእ። አነ አዘ ዲብ ሽቁል እሌኮ፣ ምን ሽቁልየ ወቅት እንደ ነስአኮ፣ እግልኩም ሐውየ እንደ ቤልኮ ምስልኩም እሌኮ አነ። እሊ ሄኒ ዋጅብዬ ቱ። ላኪን ለሐውና ነፍሶም ሐያቶም ሀበው። ንሕና ሐያት ሀቦ ንብል ኢሌናን። ንሕና ንብል ኢና ሽወያ ወቅት ሀቦ፣ ምና ወቅትኩም፣ እግል ዐድኩም ዐጀ በሎ። አነ ማ ሐዜኮ ዲብ እለ ዐድ እለ ቤልከኒ ምን ገብእ፣ አጀልከ አምዕል ሐቴ እግል ልሰአሉካቶም፣ ምንሻ መጽአኮ እግል ይበሉካቶም። ምንሻ መጽአከ እግል ይበሎም ቱ። ምንሻ መጽአና ንሕና? ምን አንሕና ንሕና? እሊ ኖሱ ታሪክ ቱ እግሎም ወሰርወት ቱ እግለ አጀኒትና። ታሪክካ ሰርወትካ ቱ። ዐድሮ አዳሞም ለአምሮ፣ ምንሸ ክም መጸው ለአምሮ፣ እሊ ቱ ለንብሉ ሌና። እሊ ውራቅ እሊ ኩሉ ሐተ ፋኢደት አለቡኒ ፍናሃያ ዐጀ እንደ ቤላ ኦሮት ይትበገሳ ምን ይገብእኒ። ዐጀ ወተዋፍቅ እግል ኡዳ ሐዘሌኮ እንደ ቤላ ተሃጋ ምን ይገብእኒ ሐተ ፋኢደት አለቡኒ። ሹክረን ብዙሕ ጸበጥኮኩም። ሽወያ እለ ናየ ተዳኹል ዐለት ወዓድል እግል ኩለኩም ሐውየ ኩለኩም ዲብ እለ ልሌኩም ሹክረን እግል ኢበለኩም ወዓኩኒ ጥን እንደ ቤልኩም ወኢንሻአላ ዲብ ሙስተቅበል ተለፎኒ ሀላ ከማን ወረቅሚ ሀላ ምስል ዓድል። አነ ሐተ ምሽክለት አለብዬኒ አተስሎ ብዬ፣ ናይ ዜን ሀላ ግልየ ከማን አተሰልኩም ምን ገብእ አነ አይ ወቅት አተስሎ ወሕደጎ ግልየ ቴክስት ወላ ገሌ ኢንሻአላ ረክበኩም አነ ወሹክረን፣ ሹክረን፣ ሹክረን እግል ኢበለካ ዓድል ሕየው ኩለኩም ጽን እንደ ቤልኩም እግል ትስምዑኒ ሐውየ ወገለ ቀልጠት ወዴኮ ምን ገብእ ምን አዘ እብለኩም አስፍ አነ ህግያ ፈግራ ምኛ ምን ገብእ ብቀለጥ እግል አዳም አው እግል ውዴ ብቀለጥ አስፍ ጅደን እብለኩም። ወኢንሻአላ ረቢ ሳዕደና ወዲብ ዐድና ነቀብል ኩለና ሐው አንሕና ምስል እንደ ገብአና እለ ዐድ እለ ክፋየት ተ እግል ኩለና ወኢንሻአላ ረቢ ልሳዕደና። አሚን ይብል። ወከለስኮ አነ ዓድል ሑየ። ሱኣል ሀላ ምን ገብእ አው ገለ አስእለኒ። እሌኮ በስ እለ ከለስኮ አነ። شكرا جزيلا، دكتور صلاح. أبو أنس، آخر كلمتك እግል ንስማዕ ዲብ ኸጥ ህሌከ ወምኑ እግል ንሳረሐኩም ወኩለናመ እግል ንሳረሕ። تفضل أبو أنس ሾካይ። أيوة، السلام عليكم. دكتور صلاح ما حد يقول ما شاء الله عليه. يعني ታመሃ ምስኩን ልብሎ ዐድነ በዲር ወለ ከፉ ዝያደ ለአምረ ወትከርሕ ናይ ሖልየት ወእለ ትትበሀል ዐለት፣ ያኒ ዲብ ከረን። አይወ፣ ግሩም ታየ ከዶክተር ሰላሕ አሽኩረክ፣ ያኒ ምሴት ኩለን ብሎ ዐልና ዲብ ሐተ አካን አከብካሁ ወሰነ አፍገርካሁ፣ ያኒ። وحقيقة أكثر من كده ብዙሕ እግል ኢበል ይቀድርኒ። أشكركم كلكم ክማ ሆየ ሰላሕ ለቤለዩ። ወከፎ ወዐል ምን የርብለነ ህለ ወዐል ምን ከሌኮ አምሰ ምን የበለነ ሕነ ላሊ ህሌነ። وأشكركم كلكم جزيل الشكر، وإن شاء الله تكون بيناتنا لقاءات أكثر وأكثر، وسعيد جدا بهذا الجمع الكريم. يأمرنا كل شوي قدام على دبا روميو متاني، وكل شوي تابعوه، لكن ለሀለው ሐውየ ውላድ ዐጄ ወጊሌ መስሎ፣ أشكركم شكرا جزيلا، وإن شاء الله تتكرر مثل هذه اللقاءات ونتفاكر فيها، نطلع منها بنتائج كويسة تدينا دفعة نفسية معنوية وتزيد في وعينا، في منسوب وعينا، وتدفعنا للأمام للعمل. وحتى حاجات دي بلا بالختام لفتة، يا جماعة، نحن يومتيني يعني حتى ناقصنا يكون دي كوطنيين إريتريين. يعني أنا كما دكتور صلاح دائما نحاول كررك، وأنا أقول كررها زي اللي يكون كمسلم تاجي اللي يكون، لكن أنا إسلامي، أنا يعني إسلامي أنا. كما بيكوكم دي بقى بدايتها جاي دماغه فاضي መጺና ኣዳም ዲብ اجتماع ልግበእ፣ ዲብ حوار ልግበእ፣ ዲብ عمل سياسي ልግበእ፣ يعني بهويته، بشخصيته، بقناعاته، بإيمانه، بفهمه መጽአ أي حاجة ዶላ ተዲባ يعني. ወምነ ምን ግል ዳፍዕ ምን ይቀድር ما يكون إنسان سوي، إنسان يعني ምን ቀዳያ ግል ዳፍዕ ለይቀድር ኣዳም ሐቲ ልትሰእ ምኑ፣ غيرت ለይአለቡ ዲብ ነፍሱ ወዲብ ዐዱ ወዲብ ኣዳሙ ሐቲ ልትሰእ ምኑ يعني። غيرت ግትሀለ ግልነ ብነ ወዮመቴነ ሐተ ናቅስነ ኢኮኒ። ናቅስነ ለሀላ ዐድነ እንደ አቴነ ግል ንሽቄቱ። ወዐድነ ግል ንእቴ 30 ሰነት መናዕነ يعني። وأخيرا ምስሉ እንደ ገብአው ለመንዑነ ዐለው እግልነ ዐረው ዮመቴነ ወከደን ፈግረው ክምሰልነ ወለዐድ እግል ኩልነ ይገብአት ንደመረት يعني። مشروع القومي الطائفي እስያስ ለሐልም እቡ ለዐለ ዲብ ረአሱ ወዲብ ረአሶም ፈርጠካ يعني። እትከረር ንሕናቱ ደማነቱ። ንሕና ሰላም ኤሪትሪያ مشروع طائفي እግል ንጥራሕ የአለብናኒ። ቀድም እግል ንጥርሖ مشروعنا وطني ቱ። ምን ዮም በገሳ። عشان كده እሊ مشروعنا ንትመስቡ ወኒጊስ እቡ ወግል ንትዓወቱ ለመሽሩዕ ለአኑ ቱቱ ለመሽሩዕ ለሳሕ ወቱቱ ለመሽሩዕ تتوفر فيه العدالة وتتوفر فيه الإنسانية. وغير كده مشروع لا እግልና ወላ እግሎም ይኸድምኒ يعني። ወነቲጀቱ ረኤናሁ ዲብል መሽሩዕ ናይ ህግደፍ يعني። مشروع طائفي قومي مش فشله وبس، يعني نتائجه ለ100 سنة ግና ዓነ ምናቱ يعني። عشان كده እብል አነ ቅሩብ ዐውተ ህሌና። አነ شخصيا አመል ብዙሕ ብየ ዲብ ሸዕብየ ወዲብ ዐጄ ወዲብ ውላድ ዐጄ ወእርኤ ህሌኮ يعني بشائر النصر، وما حيكون نصر بدون ثمن يعني. وما أقول أنا يعني الطريق مفروش بالورود يعني، وما أقول إريتريا حتتحول لجنة نعيم في سنين محدودة يعني، لكن متأكد ኤሪትርያ ዐዳለት ረክበት ምን ገብእ፣ ምነ ድወል ግትቅነጽ ለትቀድር ዲብ ወቅት ሐጪር ለትቀድር ዐድ ተ። ለአኑ ሸዐብ፣ ያኒ፣ እብ ቃኑን እግል አልተዝም ለፈተ ሸዐብ ቱ። አርዳ ኼራት ብዙሕ ብዲቡ፣ ዐደድነ ሑድ ቱ። ዮመቴኒ ተዕሊም ምን ገብእ፣ ማል ምን ገብእ፣ ዲብ ከደን ለህሌነ ወዲብ ዐድ ለህሌነ ብነ፣ ሐግላም ይሕናኒ፣ ፈሀም ብነ፣ አምር ብነ፣ ቁድረት ብነ። وما أقول سنغافورة أفريقيا، حنحول بلدنا لبلد يعني جاذب لرؤوس الأموال، جاذب للعقول، جاذب للإمكانيات، وبالدرجة الأولى وإمكانيات ولاد عد وإمكانيات إريتريين يعني. وأشكركم جزيل الشكر، وإن شاء الله مريتنا ዲብ ሰኔት ገብእ ወዲብ ዐድና። السلام عليكم. وعليكم السلام. شكرا. شكرا. ዮም እብለ ምሴትነ ምስል መጅሙዐት አልውፋቅ አልኤሪትርየ ለድራሳት ለዐለት ዲብለ ክሉ ሳም ህሌነ። ወእንሻላ እስክ ማ ፈንጎሕ፣ ነድወት ምስል ሰፊር ዐብደለ አደም ህሌት እግልነ። ዮም ሰብት ፈጅር ኢትትረስዑኒ። ስኒትነ ክሉ ሳም ሰበት ህሌነ፣ ከላስ ተስጂል ሙምክን ግፈል። ወእለ ናይ ዮም ነድወት ለሐልፈቱ ዲብ ዩቱብ፣ እብ ስኒትነ ዲብ ዩቱብ ዲቡ ሀሌት፣ ሀሌቱ ካትበ እግልኩም አለ ዲቡ። እት ዩቱብ ናዩ ዲቡ ምክን ዲቡ ለመውቀዕ እንደ አተየኩም ዲቡ ትረክቡ ለነድወት እለ ናዮም። እሊ ሰምዐየ ዲቡ ልስመዐ ወፈጅር ኢትትረስዖኒ። شكرا دكتور صلاح وشكرا زين العابدين ሾካይ። እዘ ልሙም ንሕነ እጃዘት ሃይባምኩም ህሌና፣ ግት ዒሮ ምን ተሓዙ ዒሮ ወግት አትማሱ ምን ተሓዙ አትማሱ። ሙምክን ሕነ ሽወይ እንደ አትማሴና ከማን እንደቢ። ፈጅር يا جماعة، أنا شوية يعني قد إجيس منكم لكن هليكو زكما نسلي واللي نعبلتو ومن شوية كده هجيب هلينا بسيطة يا ريت وكونا، لكن أبا تقل هبكمتو لغرفة يمكن بعد كده، فجر مسيتنا فجر እንደ ሓለፍናሃ ግር አላ ነድዋት ለገቢ ምድብላ غرفة ሕድሪ ጀጋኑና ምስሎም እንደሊ ወዴና ምስሎም ግንዋስል እንብል ህሌና ወረአይኩም ግንስማዕቱ። ዲቡ ምክን ዮም ጅምዓ ዲቡ እምስየት ናይ ጋሻነ ምስሎም ዲቡ ግንትከበቶም ግር አላ። ወእለ መጅሙዓት ለጠ መጅሙዓት ሩፋቅ ግር አላ ከማን ግንዋስል ምስላቱ እስክ ማል መሽሩዖም ኩምፕሊት ለተሞሞ ወለሱሌታት ዲብ ዐለ አረድ ነትከረ እኳን እጅትማዓት ምን ገብእ ሰኒ ወዐላ። ላኪን አዜ ሓልየን ዲብ እለ ግር አላ አክር እምስየት ፈጅርታ ወግር አላ ለገብእ ነድዋትና ግኒደ ኬን ዲብ ሕድሪ ጀጋኑነ ዲቡ እንደ አቴና እቶም ዐረድ ገደመው ግና ወዲቡ ዝያደት ምስል እንደ ገባና ንሻርክ ፈሙምክን አራእኩም እግል ንስማዕቱ፣ ላኪን ያኒ ያሬት ምክን ወጸንሐኩና ወአትማሴኩም ሰኒ ወዐላ። እግለ ህሌኩም ለሕዱር ዕድዌት ናይለ غرفة ለትመጽኡነ እለ ወደሐንኩም ወሰላመትኩም። ودحين أمسو، فتفضل مايك فري.